ບອບອັນນີ້ ໃຫ້ມັນຕາຍເບິດພັກເບິດລັດມັນ ຂ້າພະເຈົ້າກໍບໍ່ເສຍດາຍພີ່ນ້ອງ. ບໍ່ເສຍດາຍ ມັນຕາຍໄປໂລດ ສ່ຳໝາໂຕໜຶ່ງຕາຍ ຕາຍເປັນໝາຂອງແກວ ບໍ່ມີຄວາມໝາຍ. ນີ້ແຫຼະ ກຽດສັກສີບໍ່ມີ ເປັນໝາພານໃຫ້ແກວ ຂົບຫຍ້ຳຄົນລາວດ້ວຍກັນເອງ ທຳລາວຄົນລາວດ້ວຍກັນເອງ. ແລ້ວດຽວນີ້ເປັນຫຍັງຄົນລາວຈັ່ງເປັນຈັ່ງຊີ້? ເປັນຫຍັງຈັ່ງອັນນັ້ນນະ ເຊື່ອພັງພັກພັງລັດ? ເປັນຫຍັງພໍ່ບ້ານຕາແສງ ເປັນຫຍັງພວກພໍ່ບ້ານ ພວກກອງຫຼອນ ພວກນາຍບ້ານປະຈຳບ້ານ ຈັ່ງຂົ່ມເຫງປະຊາຊົນຕົວເອງ? ເອົາໃຈພັກລັດ ເພາະຕົວເອງຊິໄດ້ກິນໄດ້ຢາກ ໄດ້ເປັນນາຍບ້ານກໍມີໄດ້ກິນ ເຖິງວ່າບໍ່ມີເງິນເດືອນ ແຕ່ວ່າມີອຳນາດຂົ່ມຂູ່ກິນ ເກັບເງິນລີ້ໄລ ເຂົາບອກ ເດັກນ້ອຍເຂົາໂທມາບອກຫັ້ນນະ ຊິເຮັດຫຍັງກໍລີ້ໄລເງິນເບິດ. ເຮັດທາງກໍລີ້ໄລເງິນ ຕາຍກໍລີ້ໄລເງິນ ອີ່ຫຍັງກໍລີ້ໄລເງິນກັນເບິດ ຂູດເອົາແລ້ວຂູດອີກ ຈົນວ່າບໍ່ມີໃຫ້ພຸ້ນລະ. ມັນຂູດເນື້ອເທືອໜັງກັນປານນັ້ນພຸ້ນໃດ໋ ປະເທດລາວນັ້ນໃດ໋ ແຕ່ວ່າບໍ່ມີເຮັດມີສ້າງຫຍັງ. ປານນັ້ນເພິ່ນອວດອ້າງວ່າເພິ່ນຊິຈະເລີນປີນັ້ນ ຊິຈະເລີນປີນີ້. ມັນເປັນຕາໜ່າຍ. ແຕ່ຄົນລາວເຮົາມັນມີຄວາມປົມດ້ອຍຢູ່ຢ່າງໜຶ່ງ ຄົນລາວໃນປະເທດນີ້ນະ ມັກອວດ. ຢາກອວດລົດ ອວດເຮືອນ ອວດບ້ານ ມັກອວດ. ປຸກບ້ານຫຼັງໃຫຍ່ ເຮືອນຫຼັງໃຫຍ່ ຂາຍໄຮ່ຂາຍນາມາປຸກ ແລ້ວປຸກເຮືອນອວດກັນ ຢາກໃສ່ຄຳອວດກັນ ອວດວ່າໂຕເອງຮັ່ງໂຕເອງມີ ຢາກທຽບທັນກັບຕ່າງປະເທດ. ນີ້ແຫຼະພີ່ນ້ອງ ຄວາມອວດນັ້ນ ສຸດທ້າຍແລ້ວມັນກາຍເປັນຫຍັງ? ກາຍເປັນຫາຍະນະ. ແລ້ວເປັນຫຍັງພັກລັດຈຶ່ງບໍ່ເອົາໃຈໃສ່? ລູກຫຼານເຂົາຝາກມາວ່າ ເດັກເລັກເດັກນ້ອຍເປັນຫຍັງຈັ່ງມົ້ວສຸມ? ເປັນຫຍັງມັນຈັ່ງເປັນນັ້ນ ໂສເພນີ? ສະບາຍດີ ຣອນນີ. ເພາະວ່າທຸກຄົນກໍຢາກໄດ້ ຢາກໄດ້ໂທລະສັບມືຖື ຢາກໄດ້ເງິນຈ່າຍຄ່າໂທລະສັບ ຢາກໄດ້ໄອໂຟນ ຢາກໄດ້ຊຳຊຸງແນວດີໆນັ້ນ. ດັ່ງນັ້ນຈຳເປັນຕ້ອງຂາຍໂຕ ຈຳເປັນຕ້ອງເປັນໂສເພນີ. ສັງຄົມລາວຈຶ່ງເປິເປື້ອນເປື່ອຍເຍີຍໃນປະເທດ. ເຂົາບໍ່ໃສ່ໃຈ. ເດັກນ້ອຍຊິເສຍຫາຍ ບໍ່ມີອະນາຄົດກໍຢ່າ. ກາຍເປັນການມອມເມົາກັນຢາເສບຕິດ, ພະນັກງານເຈົ້າໜ້າທີ່ຕຳຫຼວດກໍຄ້າຢາເສບຕິດ, ມອມເມົາຢາເສບຕິດ ເພື່ອຊິເອົາຄອບຄົວໄປລອດແຕ່ລະມື້ແຕ່ລະວັນ ໃຫ້ມີຢູ່ມີກິນ. ຄັນຊັ້ນກໍບໍ່ມີຢູ່ມີກິນ, ຈຳເປັນຕ້ອງເຮັດທຸກສິ່ງທຸກຢ່າງ, ຫຼັບຫູຫຼັບຕາໃຫ້ຢາເສບຕິດ. ຄົນຊົ່ວກໍຈັບບໍ່ໄດ້ ຄັນລູກເຈົ້າລູກນາຍ, ເສັ້ນໃຜສາຍມັນ. ເຂົາຝາກມາວ່າ ຄັນຊິຈັບຄົນນັ້ນນະ ຕ້ອງໄດ້ເບິ່ງວ່າເຂົາເປັນລູກໃຜຫຼານໃຜ. ເຂົາຊິເຮັດຜິດກໍຢ່າ, ຕ້ອງມືນຕາເບິ່ງ. ເພາະຖ້າຈັບໄປແລ້ວ ພໍ່ແມ່ເຂົາມາທັກມາທ້ວງ ໄປຈັບລູກເຂົານະ, ພໍ່ແມ່ເຂົາເປັນເຈົ້າເປັນນາຍ ເຂົາກໍປົດຊັ້ນ ເຂົາກໍກົດດັນ ເຂົາກໍໃສ່ ຫາເລື່ອງໃສ່ ກໍຢູ່ບໍ່ໄດ້. ດັ່ງນັ້ນ ພວກຕຳຫຼວດນ້ອຍ ຕຳຫຼວດເລັກນີ້ນະ ເຮັດຫຍັງບໍ່ໄດ້ ເພາະຈະໄປຈັບຄົນ ຕ້ອງເປັນລູກຜູ້ໃຫຍ່ ລູກເຈົ້ານາຍ ລູກຄະນະພັກຄະນະລັດ ແລະ ເຮັດຫຍັງບໍ່ໄດ້. ດັ່ງນັ້ນ ຄົນທີ່ວ່າເກເລ ຄົນທີ່ວ່າທຳບໍ່ດີຫັ້ນ ຈຶ່ງເກີດຂຶ້ນທົ່ວບ້ານທົ່ວເມືອງ ເພາະວ່າມັນເສັ້ນໃຜສາຍມັນ ຄົນຜູ້ນັ້ນຄົນຜູ້ນີ້. ເຫັນບໍ່ລະ? ໃຜກໍເກງໃຈແຕ່ລະຄົນ ໝາຍຄວາມເປັນບ້ານໂຈນເມືອງໂຈນເມືອງລາວນັ້ນ. ຈິງແລ້ວນະ ມັນເປັນບ້ານໂຈນເມືອງໂຈນ. ມັນຄອມພລີດກັນໄປເບິດ, ມັນສົມຮູ້ຮ່ວມຄິດກັນໄປເບິດ, ຕັ້ງແຕ່ເທິງຮອດລຸ່ມ, ຕັ້ງແຕ່ລຸ່ມຮອດເທິງ. ການຈັດຕັ້ງຂອງເມືອງລາວນັ້ນ ເປັນການຈັດຕັ້ງຂອງໂຈນ, ການປົກຄອງຂອງໂຈນ, ກົດໝາຍບໍ່ມີ, ມັນເປັນກົດໝູ່, ມັນເປັນກົດໝາ, ມັນເປັນກົດພວກ. ນີ້ ມັນເປັນກົດໝາກົດພວກທີ່ເຂົາປົກຄອງກັນແບບນີ້. ດັ່ງນັ້ນ ປະເທດລາວຈະໃຫ້ມັນຈະເລີນ, ຈະໃຫ້ມັນກ້າວໜ້າ, ຈະໃຫ້ມັນດີຂຶ້ນ, ມັນຍາກ, ຍາກທີ່ສຸດ. ສອງມາແລ້ວ ຄົນລາວເຮົານີ້ບໍ່ໃສ່ໃຈ. ຕາມຂ້າພະເຈົ້າລົມມານີ້ ມັນບໍ່ເຂົ້າຫົວເລີຍ, ເຂົ້າຫູຊ້າຍອອກຫູຂວາ, ບໍ່ຈິງໃຈ, ບໍ່ໃສ່ໃຈ, ບໍ່ເອົາໃຈໃສ່, ບໍ່ຊີຣຽສ, ບໍ່ຊີຣຽສເຂົາຮ້ອງ, ບໍ່ຈິງຈັງ, ບໍ່ຈິງໃຈ. ເວົ້າລະຜ່ານຫູໄປ, ກິນໄປເປັນວັນໆ, ຫຼິ້ນໄປເປັນວັນໆ. ສັງຄົມທີ່ຂາດຄວາມຈິງໃຈ, ສັງຄົມທີ່ຂາດຄວາມຕັ້ງໃຈ, ສັງຄົມທີ່ຂາດຄວາມໝັ້ນໃຈ. ດຽວນີ້ພໍໄດ້ກິນ, ຄືຂ້າພະເຈົ້າໄດ້ເຄີຍເວົ້າແຫຼະ, ຂ້າພະເຈົ້າບອກລູກຫຼານວ່າ ໄດ້ໄປເຮັດວຽກຢູ່ເມືອງໄທ, ໄດ້ໄປເຮັດວຽກຢູ່ເມືອງໄທເປັນລ້ານຄົນ, ກໍຖືວ່າດີແລ້ວ. ໄດ້ໄປເປັນກຳມະກອນ, ຊິແຮງງານຕ່ຳກະຢ່າ, ບໍ່ມີສະຫວັດດີການຕ່ຳກະຢ່າ, ແຕ່ວ່າມັນດີກວ່າຢູ່ປະເທດລາວ. ໄປໄດ້ຢູ່ເມືອງໄທ 9,000 ບາດ ເຖິງຈະເປັນຕ່ຳສຸດຂອງຄົນໄທ 9,000 ບາດນະ ເປັນເງິນເດືອນຕ່ຳສຸດ ເປັນເງິນເດືອນທີ່ບໍ່ມີການຄຸ້ມຄອງສະຫວັດດີການໃດໆທັງສິ້ນ, ບໍ່ມີການປົກປ້ອງຄຸ້ມຄອງປອດໄພໃດໆທັງສິ້ນ, ແຕ່ກໍຍັງວ່າແມ່ນການດີ, ຍັງວ່າດີສຳລັບຄົນທີ່ຢູ່ປະເທດລາວ. ດັ່ງນັ້ນ ທາງເລືອກຂອງເຂົາຈຶ່ງໄປປະເທດໄທ. ແລະ ສຳລັບຄົນປະເທດໄທເດ ເປັນຫຍັງລັດຖະບານເຂົາຈັ່ງດີໃຈວ່າ ຄົນລາວຢູ່ຕ່ຳແບບນີ້ ມາເປັນແຮງງານແບບນີ້? ເຖິງເຂົາຊິພໍໃຈບໍ່ພໍໃຈ ແຕ່ເຂົາກໍໄດ້ປະໂຫຍດ. ເຂົາໄດ້ປະໂຫຍດ, ລັດຖະບານປັດຈຸບັນນີ້ໄດ້ປະໂຫຍດຈາກລັດຖະບານລາວແດງຄູ່ມື້ນີ້. ລັດຖະບານລາວແດງອ່ອນແອເທົ່າໃດ, ລັດຖະບານປະເທດເພື່ອນບ້ານເຂົາໄດ້ປຽບ, ໄດ້ໂອກາດ. ເຂົາໄດ້ທຸກຢ່າງ. ດັ່ງນັ້ນເປັນຫຍັງເຂົາຈັ່ງໄປ ອັນນ່າ ບາງເວລາບັກໄຊສົມພອນຕາຍເຂົາກໍໄປ, ເວລາໄກສອນຕາຍເຂົາກໍໄປ, ເວລາໜູຮັກຕາຍເຂົາກໍໄປ, ເຂົາໄປບູຊາ, ເຂົາໄປນົບ, ເຂົາໄປເທີດທູນໄວ້. ເພາະວ່າເຂົາຢາກໃຫ້ລະບອບອັນນີ້ຢູ່ໄປອີກ. ເຂົາບໍ່ໄດ້ຢາກຄິດວ່າໃຫ້ມັນມີການປ່ຽນແປງ, ເຂົາບໍ່ໄດ້ຢາກຄິດວ່າໃຫ້ລະບອບນີ້ປ່ຽນແປງ, ເຂົາບໍ່ໄດ້ຢາກຄິດໃຫ້ລາວເປັນປະຊາທິປະໄຕ. ໜຶ່ງ ເຂົາຢາກໃຫ້ລາວຢູ່ກັບທີ່ນີ້, ບໍ່ໃຫ້ເປັນປະເທດແຂ່ງຂັນ, ບໍ່ໃຫ້ເປັນປະເທດກົງເກຍຣັງ ຫຼື ເປັນຄູ່ແຂ່ງເຂົາໄດ້. ຄົນລາວພວກມັນຢູ່ນອກ, ມັນສະຫຼາດກໍໃຫ້ມັນສະຫຼາດຢູ່ນອກ, ໃຫ້ມັນເປັນຂ້ອຍຂ້າອາເມລິກາຢູ່ຕ່າງປະເທດພຸ້ນ, ບໍ່ໃຫ້ມັນກັບຄືນມາພັດທະນາປະເທດລາວ ໃຫ້ມັນແຂ່ງກັບປະເທດໄທອີກ. ຫວຽດນາມກໍເຊັ່ນກັນ ຄິດແບບນັ້ນ, ໄທກໍຄິດເຊັ່ນນັ້ນ. ເຫັນບໍ່ລະ? ແບບດຽວກັນ, ເພາະວ່າປະເທດໃກ້ຂ້າງນີ້ອ່ອນແອ, ໂຕເອງຈະຕ້ອງເດັ່ນ. ຄັນແມ່ນແຂ່ງກິລາກໍຂ້ອຍທີໜຶ່ງໂລດ, ໄທທີໜຶ່ງກວ່າລາວ, ໄທທີໜຶ່ງກວ່າຫວຽດນາມໂລດ. ອັນນີ້ ດັ່ງນັ້ນເຂົາຈຶ່ງບໍ່ມີເຄີຍຄິດວ່າຢາກໃຫ້ລາວເປັນປະຊາທິປະໄຕເລີຍ. ອັນນີ້ຕາມຄວາມຮູ້ສຶກ ແລະ ຕາມຄວາມເຂົ້າໃຈ, ຕາມຄວາມສັນນິຖານທີ່ຂ້າພະເຈົ້າສຶກສາມາ 50 ປີ ພີ່ນ້ອງ. ສຶກສາການເມືອງໄທກັບປະເທດລຸ່ມແມ່ນ້ຳໂຂງນີ້ແມ່ນ 50 ປີ ພີ່ນ້ອງ. ປະສົບການ 50 ປີ, ປະເທດໄທບໍ່ເຄີຍປາດຖະໜາຢາກໃຫ້ລາວເປັນປະຊາທິປະໄຕເລີຍ. ນີ້ ເຂົາບໍ່ເຄີຍຮຽກຮ້ອງ. ອາດຈະມີຄົນບາງຄົນຊື່ໆຕ້ອງການ, ແຕ່ວ່າໃນວົງການຂອງອຳນາດແລ້ວຈະບໍ່ມີ. ເຂົາຄົບກັບຜະເດັດການດີກ່ອນ, ເພາະຜະເດັດການນັ້ນມັນນ້ອຍກວ່າ, ມັນດ້ອຍກວ່າ, ມັນຄານມາ. ຄານມາຄືໝາບັກແດງນີ້ນະ, ຄານມານະ. ໂດຍຂະນ້ອຍໂລດ ມັນຄານມາ. ພີ່ນ້ອງກໍເຫັນຕິ, ເຫັນລະ, ເພາະວ່າມັນດີໃຈ. ມັນເຫັນເຈົ້ານາຍ, ມັນໄດ້ກິນ, ຖິ້ມເຂົ້າໃຫ້ມັນກິນ, ມັນກິນແລ້ວມັນດີໃຈ, ແກ່ງຫາງດອກໆໆ. ບັກທອງລຸນ, ບັກສອນໄຊເປັນແບບນັ້ນແຫຼະ. ສອງ ຜົນປະໂຫຍດຂອງບັກສອນໄຊທົ່ວປະເທດໄທ. ພໍ່ຂອງບັກສອນໄຊ, ບັກຄຳໄຕນັ້ນ ມັນໄປຜູກສຳພັນໄວ້ແລ້ວ, ມັນໄປແລກປ່ຽນຜົນປະໂຫຍດໄວ້. ໂຮງແຮມ ຫຼື ບໍລິສັດຕ່າງໆທີ່ມັນລົງທຶນ, ມັນເອົາເງິນໃຫ້ໄປລົງທຶນຮ່ວມກັນນັ້ນ, ທຶນຂອງເຂົາຮ່ວມກັນແລ້ວ. ດັ່ງນັ້ນປະໂຫຍດຂອງເຂົາມີ. ເຂົາກໍຮັກສາລະບອບນີ້ໄວ້ແນ່ນອນ. ແບບນີ້ແຫຼະ, ຢູ່ແບບນີ້ແຫຼະ, ເປັນແບບນີ້ແຫຼະ, ຂ້ອຍໄດ້ປະໂຫຍດ. ແຕ່ພີ່ນ້ອງຄົນໄທກໍຟັງດີໆເດີ ທີ່ຂ້າພະເຈົ້າເວົ້ານີ້ເດີ, ຟັງດີໆ. ພວກທ່ານເກີດ ຕັ້ງແຕ່ເຮົາເກີດມານີ້ ເຮົາໄດ້ຍິນບໍ່ ລັດຖະບານໄທອ້າປາກວ່າ ຢາກໃຫ້ປະເທດລາວເປັນປະຊາທິປະໄຕ? ເຄີຍໄດ້ຍິນບໍ່? ຂ້າພະເຈົ້າບໍ່ເຄີຍໄດ້ຍິນ. ລັດຖະບານການາດາ ຂ້າພະເຈົ້າໄດ້ຍິນ, ລັດຖະບານອາເມລິກາ ຂ້າພະເຈົ້າໄດ້ຍິນ, ລັດຖະບານຝຣັ່ງເສດ ຂ້າພະເຈົ້າໄດ້ຍິນ, ລັດຖະບານຢູໂຣບ ຂ້າພະເຈົ້າກໍໄດ້ຍິນ ເປັນໜັງສືທາງການ. ເຂົາປະທ້ວງລັດຖະບານລາວໃຫ້ເປີດປະເທດເປັນປະຊາທິປະໄຕ, ເຂົາແນະນຳໃຫ້ປະເທດເປັນປະຊາທິປະໄຕ, ແຕ່ຂ້າພະເຈົ້າໄມ່ເຄີຍໄດ້ຍິນລັດຖະບານປະເທດໄທທຸກຍຸກທຸກສະໄໝ ໄມ່ເຄີຍໄດ້ຍຸ ໄມ່ເຄີຍໄດ້ແນະນຳໃຫ້ປະເທດລາວເປັນປະຊາທິປະໄຕເລີຍ. ນີ້ ໄມ່ເຄີຍໄດ້ຮຽກຮ້ອງເລີຍ. ອັນນີ້ແຫຼະພີ່ນ້ອງ. ແລ້ວບາງຄົນກໍວ່າ ເອົ້າ ມັນໄປກ່ຽວອະໄລ? ລັດຖະບານໄທກັບລັດຖະບານລາວມັນກ່ຽວອະໄລກັນ? ກ່ຽວຊິ. ມັນກ່ຽວຊິ. ທຳໄມໄມ່ກ່ຽວ? ກໍການຜູກພັນກັນຫັ້ນຕິ. ເຫັນບໍ່? ໄປເຕັ້ນລຳວົງ ໄປຟ້ອນລຳວົງທຸກຍຸກທຸກສະໄໝ, ກິ້ງກອດລີເລືອກັນ. ເຂົາດີໃຈ ເຂົາໄດ້ປະໂຫຍດ. ໄປຫາມາສູ່. ບາງຄົນກໍອາດຈະ ເອະ ປະເທດເພື່ອນບ້ານກໍຂັບມາຫາສູ່. ແມ່ນ ມັນແມ່ນ. ຫາກແຕ່ວ່າ ເຂົາເປັນຜະເດັດການ ເຂົາເປັນໂຈນ. ເອົ້າ ສົມມຸດຢູ່ຂ້າງບ້ານຂ້າພະເຈົ້ານີ້ມັນເປັນໂຈນນີ້ນະ ຖາມວ່າຂ້າພະເຈົ້າຊິໄປກິນເກືອກລີເລືອກັບມັນຫວາ ຕາຕະລາ? ຖາມແດ່ ຂ້ອຍຢາກຖາມເຈົ້າເປັນຜູ້ພະນັກງານ ເປັນຄົນໄທນີ້ນະ ເຈົ້າຕອບຂ້ອຍໄດ້ບໍ່? ເຈົ້າບໍ່ຕ້ອງຫົວ ຕອບມາໂລດ. ເຈົ້າອາດຈະຫົວຂວັນລຸງສຸນທະລາກໍໄດ້ ບໍ່ເປັນຫຍັງ. ເຈົ້າຕອບໄດ້ບໍ່? ຄົນຂ້າງບ້ານຂ້າພະເຈົ້າເປັນໂຈນ ມັນຄ້າຢາເສບຕິດ ຖາມວ່າຂ້າພະເຈົ້າຊິໄປກິນກ້ອນລີເລືອ ໄປຈູບປາກມັນບໍ່? ບໍ່ມີທາງ. ບາດນີ້ປຽບໃສ່ອັນດັບປະເທດ ບາດນີ້ນະ ຖ້າອັນດັບປະເທດ ລັດຖະບານນັ້ນລະເມີດສິດທິມະນຸດ ລັດຖະບານນັ້ນເປັນສະແກມເມີ ລັດຖະບານນັ້ນເປັນຜະເດັດການ ຖາມວ່າເຈົ້າໄປຈູບປາກມັນທຳໄມ? ຈະໄປກອດມັນທຳໄມ? ຈະໄປບູຊາມັນທຳໄມ? ຖາມວ່າພົວພັນໄໝດ້ານການທູດ? ພົວພັນ. ມີທູດບໍ່? ມີ. ແຕ່ເຂົາຈະໄມ່ໄດ້ປະເຈີດປະເຈີ. ຕອບມາຈັ່ງຊັ້ນແຫຼະ ຕອບດີໆ ຕອບມາ ຕອບວ່າຈັ່ງໃດ? ເຈົ້າຄິດວ່າດີບໍ່? ຕອບໂລດ. ສັນນິຖານເບິ່ງດູ ໃນໂລກນີ້ເຂົາແນະນຳໃຫ້ມີການປ່ຽນແປງ ແຕ່ໃນປະເທດໄທ ລຸງບໍ່ເຄີຍເຫັນໄທແນະນຳວ່າປະເທດລາວນີ້ ຂໍຮຽກຮ້ອງໃຫ້ປ່ຽນແປງເພື່ອປະຊາທິປະໄຕ ເພື່ອສິດທິມະນຸດ ເພື່ອຄົນລາວລວມກັນ ໄມ່ເຄີຍໄດ້ຍິນ. ປະເທດເພື່ອນບ້ານທີ່ໃຫຍ່ກວ່າ ແຂງແຮງກວ່ານີ້ ໄມ່ເຄີຍໄດ້ຍິນຮຽກຮ້ອງໃຫ້ຮັກສາຄົນດ້ວຍກັນ ໄມ່ໃຫ້ທຳລາຍ. ບາງຄັ້ງກໍສົ່ງໄປໃຫ້ມັນທຳລາຍຊ້ຳ. ເຫັນບໍ່? 16 ຄົນທີ່ຈັບໄດ້ນັ້ນ ທີ່ອັນຫ້າງແຮ້ວໃສ່ເຂົາແລ້ວສົ່ງເຂົາກັບໄປນະ 16 ຄົນທີ່ສົ່ງໄປໃຫ້ຕອນລັດຖະບານທ່ານທັກສິນນະ 16 ຄົນໄດ້ສົ່ງໄປເດ້ ນັກໂທດນະ. ສານຕັດສິນວ່າເປັນນັກໂທດການເມືອງ ແຕ່ທ່ານທັກສິນກໍຍັງສົ່ງໄປເພື່ອຄວາມພໍໃຈ. ເຫັນບໍ່? ແລ້ວພວກທີ່ວ່າຕໍ່ສູ້ຢູ່ໃນຫ້ວຍນ້ຳຂາວ ພວກພີ່ນ້ອງມົ້ງເຂົາຕໍ່ສູ້ ເຂົາມາອາໄສສູນ ເຂົາຊິໜີໄປປະເທດທີສາມ ເຂົາຢູ່ບໍ່ໄດ້ໃນເຂດໄຊສົມບູນ ກໍສົ່ງເຂົາກັບໄປໃຫ້ລາວແດງ. ດຽວນີ້ພວກກັບໄປນັ້ນຫາຍໂຕເບິດ ຜູ້ຊາຍຫາຍໂຕເບິດ ຕາຍເບິດ ເຂົາໄປຂ້າໄປແກງເບິດ. ເຂົາກໍບໍ່ໄດ້ສົນໃຈ ເຂົາບໍ່ໄດ້ໃຫ້ຄວາມສຳຄັນກັບມະນຸດສະທຳ ເຂົາບໍ່ໄດ້ໃຫ້ຄວາມສຳຄັນກັບເລື່ອງລັດຖະບານລາວຈະຂ້າຈະແກງ ໄມ່ກ່ຽວກັບກູ. ນັ້ນ ເລື່ອງມະນຸດຕົວນີ້ນະ ອັນນີ້ເວົ້າຄົນໄທກັບຄົນລາວເວົ້າກັນນີ້ ມັນຮູ້ຕັບຮູ້ໄຕຮູ້ໄສ້ຮູ້ພຸງເບິດ. ນັ້ນຕອບໃຫ້ແດ່ ຕອບມາເບິ່ງ ມີເຫດຜົນອະໄລ? ຕັດຕະລາມີເຫດຜົນອະໄລ? ຂ້າພະເຈົ້າຢາກໃຫ້ຮອດລັດຖະບານ ຂ້າພະເຈົ້າຢາກໃຫ້ລັດຖະມົນຕີພຸ້ນແຫຼະມາຕອບນະ ມາຕອບໃຫ້ແດ່. ເຄີຍໄໝ? ເຄີຍມີສານທັກທ້ວງໄໝ? ຮຽກຮ້ອງໃຫ້ປົກຄອງຜູ້ນັ້ນຜູ້ນີ້ ເຄີຍໄໝ? ທ່ານສົມບັດ ສົມພອນຫາຍໂຕໄປເນ່ຍ ມັນກ່ຽວຂ້ອງກັບອະໄລ? ໄມ່ເຄີຍ ເຫັນແຕ່ພາກປະຊາຊົນ ເຫັນຢູ່ພາກປະຊາຊົນເຂົາເວົ້າ ເຫັນອົງກອນຂອງຄົນໄທກໍມີຢູ່ ທີ່ເຂົາເວົ້າຫັ້ນ ອົງກອນພາກປະຊາຊົນເດ້ ເລັກນ້ອຍ ແຕ່ໃນວົງການເຈົ້າໜ້າທີ່ລັດຖະບານ ຜູ້ແທນລາຊະດອນ ໄມ່ກ່ຽວພັນເລີຍ. ມີແຕ່ນ້ອມຫາຢ່າງດຽວ ໄປຢ່າງດຽວ ປະໂຫຍດຢ່າງດຽວ. ລຸງເຫັນແລ້ວກໍຍັງເບື່ອລະອາເດ້. ແຕ່ກ່ອນລຸງບໍ່ເຄີຍໄດ້ຕ້ອງຕິຂະໜາດນີ້ເດ້. ເບິ່ງເດີ ຊິອ່ານເບິ່ງກ່ອນເດີ ຂໍອ່ານຄຳຕອບຂອງຕາຕະລາກ່ອນ ລາວຊິຕອບແບບໃດ. ຂະໜາດໄທ ວິກິດການເມືອງ ປະທ້ວງຍິງກັນກາງຖະໜົນ ນີ້ ໃນປະເທດຂອງເຮົາ ຍິ່ງຕໍ່ສູ້ເພື່ອປະຊາທິປະໄຕ. ດູຄລິບເກົ່າໆກໍໄດ້ລຸງ ລຸງຮູ້. ແລະ ທຳໄມນັກການເມືອງໄມ່ໄດ້ທຳອະໄລລະ? ນີ້ໃນປະເທດຍັງສູ້ກັນຂະໜາດເຈັບລົ້ມຕາຍ ຕິດຄຸກ ໂອ້ຍ ຍອມຈະໄປສະໜັບສະໜູນປະເທດອື່ນຕໍ່ສູ້. ລຸງຄິດວ່າຕາຕະລາຄິດຜິດ ໄມ່ໃຊ່ໄປສະໜັບສະໜູນປະເທດອື່ນເດ້. ແນວຮ່ວມຂອງປະຊາທິປະໄຕ ແນວຮ່ວມຂອງເສລີພາບນີ້ນະ ປະເທດອາຣັບ ເຂົາຈະຢູ່ປະເທດໃດກໍຢ່າ ສຳລັບເຫດຜົນປາແລັສໄຕນ໌ ແມ້ແຕ່ຄົນມຸສລິມໃນປະເທດໄທກໍຍັງສະໜັບສະໜູນອັນນັ້ນນະ ພວກອັນນັ້ນນະ ຮາມາສນະ. ຈະໄປບອກວ່າປະເທດໄທພິເສດບໍ່ ກໍບໍ່ໄດ້ແມ່ນເດ້. ເຫດຜົນມຸສລິມພາກໃຕ້ ຫຼື ຄົນພາກໃຕ້ ຫຼື ຄົນໃນກຸງເທບ ມຸສລິມໃນກຸງເທບສະໜັບສະໜູນ ມີຫຼັກຖານ, ລຸງມີຫຼັກຖານສະໜັບສະ